འཇུ་ལེ། ཏེ་ནེ་ཡང་ང་ཏང་མདང་ནེ་ཞུ་ཙོགས་ལ་ཏེ་ནེ་སྒྲོལ་བསྟོད་ཐ་ལ་ལེ། སྒྲོལ་མའི་བསྟོད་པ་ཕྱག་འཚལ་ཏེ་ནེ་21མའི་རྣམ་བཤད་ཞུས་ཏེ་ད། མདང་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ད་19པའི་ཚིགས་བཅད་ཤོ་ལོ་ཀ་པོ་ཞུས། ད་དེ་རིང་ཏེ་ནེ་ང་ཏང་འོ་ད་རྗེ་བཙུན་སྒྲོལ་མ་ད་20པའི་བསྟོད་པའོ་ཏེ་ནེ་ཅི་ནོག་ཞུ་ན། འོ་ད་ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་དངོས་གྲུབ་འབྱུང་བའི་སྒྲོལ་མ། ཡ་ཏེ་མེན་ན་ཏེ་ནེ་རིམས་ནད་སེལ་བའི་སྒྲོལ་མ་ཞུས་ཏེ། འོ་ད་བདེན་པའི་ད་ཁོང་ཏེ་ནེ་ད་རིམས་ནད་སེལ་བའི་སྒྲོལ་མ་ཞུས་ཏེ་ད་བདེན་པའི་ཏེ་ནེ་མདང་ང་ཏང་བཞི་པ་བོའི་ཕྲིན་ལས་པོ་ཞུས་ཏེ་ད་དེ་རིང་ལྔ་པ་བོའི་ཕྲིན་ལས་པོ་ཅི་ནོག་ཞུ་ན། འོ་ད་ཏེ་ནེ་དངོས་གྲུབ་འབྱུང་བའི་སྒྲོལ་མ་ལ་ཏེ་ནེ་ང་ཏང་ཅི་ཡོད་ཀྱག་ཞུ་ན། འོ་ད་འོ་སྒྲོལ་མ་ཁོང་ང་ཏེ་ནེ་རིམས་ནད་སེལ་བའི་ཕྲིན་ལས། ད་བདེན་པའི་ཏེ་ནེ་ང་ཏང་ད་ནད་ད་མདང་དེ་རིང་དུས་ཚོད་ཏེ་ནོག་ད་ལེ། བདེན་པའི་རིམས་ནད་ཞུ་ན་ཀ་ཏོ་བདེན་པའི་ཏེ་ནེ་ང་ཏང་ད་པ་གཅིག་དང་གཅིག་ཡ་མ་ནེ་པ་ང་ཏང་ཁྱེད་དེ་ཆ་ཁན་ཧ་ལ་གཅིག་དང་གཅིག་ཐུག་ག་གཅིག་ནང་འོ་ཏེ་བ་ཏེ་ནེ་རིམས་ཀྱི་ནད་ཞུས་ཏེ་རིམས་ནད་ཟེར་ཏེ། འོ་ད་ཁོང་འོ་ཏེ་རིམས་ནད་སེལ་བའི་ཏེ་ནེ་ཕྲིན་ལས་སི་སྒོ་ནེ་བསྟོད་པ་ཞུས་ཏེ་ད། འོ་ད་མཚན་ལ་ཏེ་ནེ་དངོས་གྲུབ་འབྱུང་བའི་སྒྲོལ་མ་ཡང་ན་རིམས་ནད་སེལ་བའི་སྒྲོལ་མ་ཞུས་ཏེ་ད་མཚན་གྱི་རྣམ་གྲངས་ཀའོ་གསུང་ནང་འགྲིགས་ཏེ་ནོག། འོ་ད་ཚིགས་བཅད་པོ་ཞུ་ན། འོ་ད་ཕྱག་འཚལ་ཉི་མ་ཟླ་བ་རྒྱས་པའི། སྤྱན་གཉིས་པོ་ལ་འོད་རབ་གསལ་མ། ཧ་ར་གཉིས་བརྗོད་ཏུཏྟ་ར་ཡིས། ཤིན་ཏུ་དྲག་པའི་རིམས་ནད་སེལ་མ་མོལ་ཏེ། ཏེ་ནེ་རྗེ་བཙུན་སྒྲོལ་མ་ཏེ་ནེ་ང་ཏང་གང་ལ་ཕྱག་འཚལ་ཞུ་ན། ཏེ་ནེ་ཀ་རྗེ་བཙུན་སྒྲོལ་མ་ཕྱག་འཚལ་ཡིན་ཞུ་ན། འོ་ད་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཏེ་ནེ་དངོས་གྲུབ་འབྱུང་བའི་སྒྲོལ་མ་ཡང་ན་རིམས་ནད་སེལ་བའི་སྒྲོལ་མ་ལ་ཕྱག་འཚལ་ཏེ། འོ་ད་རྗེ་བཙུན་མ་ད་ཅི་ཟེར་ན་ང་ཏང་རིམས་ནད་དང་ནད་དང་དྲག་པོའི་རིགས་པོ་ཚང་མ་ཏེ་ནེ་ཁྲོ་མོའི་སྐུར་བཞེངས་མཛད་དེ། ད་ཁྲོ་མོ་ཞུ་ན་ཙ་པིག་ང་ཏང་ཧྲོན་ཅན་ཙོགས་ཧ་ལ་ལེ། ཀའོ་ང་ཏང་རེཐ་ཕུལ་ཡ་ང་ཏང་ཀྲོ་དུ་ཞུས་ཏེ་ཧ་ལ་ལེ། ཏེ་སྐུའི་ཏེ་ནེ་རྗེ་བཙུན་མ་ཁོང་ཏེ་ནེ་ཁྲོ་མོའི་སྐུ་ཏེ་ནེ་སྐུ་བཞེངས་སི་སྐབས་སུ་འོ་ད་ཅི་ཡོད་ཀྱག་ཟེར་ན། འོ་ད་རྗེ་བཙུན་སྒྲོལ་མ་ཁོང་ངི་ཏེ་ནེ་ཉི་མ་རྒྱས་ཁན་ཙོགས་སེ་ཏེ་ནེ་སྤྱན་གཉིས་པོ་ཧ་ལ་ལེ། ད་ཉི་མ་པད་ཉི་མ་པད་དྭངས་ཤན་མོལ་ཏེ་ནོག། ད་ཟེར་ཅན་ཧ་ལ་ལེ། ཏེ་ནེ་རྗེ་བཙུན་སྒྲོལ་མ་ཁོང་གིས་ཏེ་ནེ་ཉི་མ་རྒྱས་ས་ཙོགས་ལ་པད་ཏེ་ནེ་ང་ཏང་ད་ཉི་མ་བདེན་པའི་རྒྱས་ཟ་ནེ་ཅི་ཡོད་ཀྱག་ཟེར་ན། འོ་ད་ཉི་མ་རྒྱས་པ་ལྟ་བུའི་སྤྱན་གཉིས་པོ་ནི་ཏེ་ནེ་ཅི་ནོག་ཟེར་ན། ང་ཏང་ཚན་ཏེ་ཡོང་ཆོག་པ་ད་ཉི་མའི་ཟེར་པོ་ང་ཏང་ཅི་ནོག་ཟེར་ན་ཚ་ཞིང་། ཏེ་ནེ་བདེན་པ་ཉི་མ་ལྟ་ན་ང་ཏང་ཉི་ཞ་གཟིགས་ཐུབ་པ་ར་མ་ནེ་པད་ཉི་མ་ང་ཏང་ཟོ་ཁ་ཏང་གཟིགས་ན་མ་ནེ་གཟིགས་མི་ཐུབ་ཅེས་ཧ་ལ། ཀ་བ་ང་ཏང་མིག་གི་ནང་པད་རྩུབ་པོ་ཡོང་ཅེས་ཧ་ལ་ལེ། འོ་ཏེ་ཙོགས་སེ་ཏེ་ནེ་འོད་ཟེར་རབ་ཏུ་འབར་བའི་ཏེ་ནེ་རྗེ་བཙུན་སྒྲོལ་མ་ཁོང་ངི་ཉི་མ་ལྟ་བུའི་ཉི་མའི་པད་ཟེར་ལྟ་བུའི་ཏེ་ནེ་པད་ང་ཏང་ལྟ་མི་ཉན་ཅེས་སི་ཚ་བའི་ཏེ་ནེ་ཚ་ཟེར་རེ་འོད་ཟེར་བའི་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་རབ་ཏུ་འབར་བ་ཟེར་ན་བདེན་པར་མང་སྟེ་ཡང་ཏེ་ནེ་པད་ཟེར་ཅན་པའི་ཏེ་ནེ་ང་ཏང་ནད་གདོན་སྡིག་སྒྲིབ། འོ་ད་ནད་དང་གདོན་འོ་ད་སྡིག་སྒྲིབ་ཚང་མ་ཏེ་ནེ་ཉེ་བར་འཚེ་བ་ཞུ་ཅེས་མེད་ན་ང་ཏང་ཉེ་བར་འཚེ་བ་ཞུ་ཁན་ཚང་མ་པད་ཚང་མ་ལ་ང་ཏང་འཚེ་བ་ཅོ་ཁན་གནོད་སྐྱལ་ཁན་ཐམས་ཅད་སྲེག་པར་མཛད་པ་དང་ཏེ་ཚང་མ་པད་མེད་ཁན་མཛད་པ་དང་། འོ་ད་བདེན་པའི་ད་མདང་དེ་རིང་ང་ཏང་འོ་ཏེ་ནོག། ད་རྗེ་བཙུན་སྒྲོལ་མ་ཏེ་ནེ་ང་ཏང་དངོས་གྲུབ་འབྱུང་བའི་སྒྲོལ་མ་རིམས་ནད་སེལ་བའི་སྒྲོལ་མ་ལ་ང་ཏང་བདེན་པའི་གསོལ་བ་སྨོན་ལམ་བཏབ་པ་མཛད་ན་འོ་ད་བདེན་པའི་ཏེ་ནེ་འོ་ད་འོ་ཏེ་ང་ཏང་ད་སྔོན་ལ་ཏེ་ནེ་ང་ཏང་ཐམས་ཅད་མཁྱེན་པ་ཏེ་ནེ་སྐུ་ཕྲེང་14པ་ཆེན་པོ་རྒྱལ་བ་བསྟན་འཛིན་རྒྱ་མཚོ་ཡིན། རྒྱལ་བ་རིན་པོ་ཆེ་ཁོང་ངི་གསུང་ང་མ་མཛད་ཚ་ཏེ་ནེ་བདེན་པའི་ཏེ་སྒྲོལ་མའི་ཏེ་ནེ་གཟུངས་སྔགས་དང་ཏེ་ནེ་ང་ཏང་སྒྲོལ་མའི་བསྟོད་པ་བཏོན་ན་ཏེ་ནེ་ང་ཏང་སྒྲོལ་མ་ཏེ་ནེ་མ་རྒྱལ་ན་ཏེ་ནེ་ཁོང་ལ་ང་ཏང་རྗེ་བཙུན་སྒྲོལ་མ་ཁོང་རང་ང་ཏང་ཉེ་རང་པད་ཁ་བརྡ་མཛད་ཉན་ན་ནོག་མོལ་ཏེ་ཁོང་ལ་ཏེ་ནེ་ང་ཏང་ཉེ་རང་ཅི་ཕི་ཡ་ཏེ་ནེ་རྒྱལ་བཅུག་ག་མཛད་དེ་རྒྱལ་མ་བཅུག་ག་ཡིན་མོལ་ཏེ་ཏེ་ནེ་ཁོང་ང་ཏང་ཅི་ག་མཛད་ན་འགྲིག་ག་ནོག་མོལ་ཏེ་ཏེ་ནེ་གྲྭ་ཚོགས་གསུང་ང་མཛད་ད་མི་རོག། འོ་ད་བདེན་པ་ཡིན་ནོག། ཏེ་ནེ་བདེན་པའི་འོ་ཏེ་རྗེ་བཙུན་སྒྲོལ་མ་ཁོང་ང་ཏེ་ནེ་ང་ཏང་ད་གསོལ་བ་སྨོན་ལམ་བཏབ་ན་འོ་ཟུག་ཞིག་ཡིན་ནོག་མོལ་ཏེ་ནོག། ད་འི་བོ་ཏེ་ནེ་ རྗེ་བཙུན་སྒྲོལ་མ་ཁོང་དྲག་པོའི་སྐུ་བ་བཞེངས་ང་མཛད་ཙ་ནེ་ཧེ་ལེ་ད་ཁྲོ་མོའི་སྐུ་བ་བཞེངས་ང་མཛད་ཙ་ནེ་པ་ཧྲོན་ཅན་ནི་སྐུ་བ་བཞེངས་ང་མཛད་ཙ་ནེ་ཏེ་ནེ་སྤྱན་གཉིས་པོ་ཅི་ཡོད་ཀྱག་ཟེར་ན་བདེན་པའི་ཏེ་ནེ་ཚ་ཞིང་རྩུབ་པ་འོད་ཟེར་མདངས་ཅན་ཏེ་ནེ་མ་ནེ་ང་ཏང་ཚང་མས་ཏེ་ནེ་ཉི་མ་གཟིགས་ས་ཅིག་ནང་ཏེ་ནེ་སྒྲོལ་མ་ཁོང་ངི་ཏེ་ནེ་སྤྱན་ལ་ང་ཏང་གཟིགས་ས་ཅིག་ནང་ཏེ་ནེ་ད་ཉི་མ་ང་ཏང་སྟེ་དུས་ལུ་ཏེ་ནེ་མ་ནེ་ཚན་ཏེ་དང་རྩུབ་པ་དང་ང་ཏང་ལྟ་མི་ཉན་ཅེས་པའི་ཏེ་ནེ་འོད་རབ་ཏུ་འབར་བའི་ཏེ་ནེ་ང་ཏང་ནང་ཁུག་གི་ཏེ་ནེ་ནད་དང་གདོན་ཚང་མ་འོ་ད་རིམས་ནད་ཚང་མ་འོ་ལེ་ད་བདེན་པའི་ཏེ་ཀོ་རོ་ན་བྷ་རེས་ཞུ་ཁན་ཏོག་དབྱིབས་ནད་ཡམས་ཚང་མ་ཚེ་སྟོར་ཕུད་ད་མཛད་ཅེས་ནོག་ཏེ་ནེ་ཁོང་ངི་ཧ་ལ་ལེ། ཏེ་ནེ་ནད་གདོན་དང་ཏེ་ནེ་ང་ཏང་སྡིག་པ་དང་སྒྲིབ་པ་ཚང་མ་ཀའོ་ང་ཏང་ཉེ་བར་འཚེ་བ་ཅོ་ཁན་ཚང་མ་ཧ་ལ་ལེ་འོ་ནེ་སྲེག་པར་མཛད་པ་དང་། འོ་ད་ཡང་ཕྱོགས་གཅིག་ནེ་ཏེ་ནེ་རྗེ་བཙུན་སྒྲོལ་མ་ཁོང་ཞི་བའི་སྐུའི་ནང་བཞེངས་མཛད་ཙ་ནེ་ད་ཞི་བ་ནོག་ཧ་ལ། ད་དང་པོ་ཁྲོ་མོའི་སྐུ་བཞེངས་ས་ཏེ་ནེ་གཉིས་པ་ཞི་བའི་སྐུའི་ནང་བཞེངས་ས་མཛད་ཙ་ནེ་ཏེ་དུས་ལ་ཏེ་ནེ་ང་ཏང་ཟླ་བ་རྒྱས་པ་ཞུ་བ་ཙོགས་ལེ། ད་ང་ཏང་བདེན་པའི་ཏེ་ནེ་15་གང་པའི་ཟླ་བ་ད་ང་ཏང་ཚེས་པ་1་ནེ་ཏེ་ནེ་ཟླ་བ་ཡང་གང་ཨིན་གང་ཨིན་གང་ཨིན་15་ཅབ་ལེབ་བ་ཅིག་ནང་ཏེ་ནེ་ཉ་གང་བའི་ཟླ་བ་ཞུ་བ་མི་ར་པད་ཟླ་བ་ཀིར་ཀིར་ཡོང་ཆོག་པ། འོ་ཏེ་ཟླ་བ་ཀིར་ཀིར་ཉ་གང་བའི་ཟླ་བ་ལྟ་བུའི་ཏེ་ནེ་སྤྱན་གཉིས་པོ་ནི་ཏེ་ནེ་ང་ཏང་བདུད་རྩི་ཧ་ལ་ལེ་བདེན་པའི་ཏེ་ནེ་འཆི་བ་མེད་པའི་བདུད་རྩི་པད་ཁུ་སིམ་པོ་པད་སྦོལ་མོ་འཇམ་པོ་ཧ་ལ། འོ་ཏེ་བདུད་རྩི་ཏེ་ནེ་སྤྱན་ནེ་ཏེ་ནེ་འཛག་ག་མཛད་པ་སང་ཏེ་བདུད་རྩི་བོའི་ཏེ་ནེ་བསིལ་བའི་འོད་ཟེར། ད་རིང་ཉི་མ་ཚ་བའི་འོད་ཟེར། ད་ཏེ་ནེ་དག་ས་ང་ཏང་དྲག་པོ་བ་ཚ་བའི་འོད་ཟེར། ཏེ་ནེ་ཞི་བ་བསིལ་བའི་འོད་ཟེར། འོ་ཏེ་འོད་ཟེར་རབ་ཏུ་ཏེ་ནེ་གསལ་བའི། གསལ་བ་དང་ལྡན་པའི་ཏེ་ནེ་ང་ཏང་ཅི་ཟེར་ནོག་ན་འོ་ཏེ་ཀ་ནེ་འཕྲོ་ས་མཛད་ཁན་ནི་ཏེ་ནེ་ཟླ་བ་ལྟ་བུའི་ཏེ་ནེ་སྤྱན་པའི་ཏེ་ནེ་ང་ཏང་གདུལ་བྱ་ཞུ་བ་ནོག། ད་ང་ཏང་སེམས་ཅན་ཚང་མའི་ཏེ་ནེ་ཉོན་མོངས་པའི་ཚ་གདུང་དག་ལེ། ད་ཉོན་མོངས་པ་གཙོ་བོ་ཏེ་ནེ་ང་ཏང་ཨ་གྱཱན་ཧ་ལ་ལེ་ཡ་ཨིག་ནོ་རེནས་ཡ་མི་ཤེས་པ་རྨོངས་པའི་ཏེ་ནེ་ང་ཏང་ཚ་གདུང་ཚང་མ་མ་ལུས་ས་སེལ་བར་མཛད་པ་སེལ་བར་མཛད་ཁན་མ་མོལ་ལ་མཛད་དེ་ནོག་ཧ་ལ་ལེ། འོ་ཏེ་ད་རིང་ཕྱག་འཚལ་ཉི་མ་ཟླ་བ་རྒྱས་པའི་མོལ་ཏེ་འོ་ཏེ་ནོག་ད་ལེ། ཉི་མ་དང་ཟླ་བ་རྒྱས་པའི་སྤྱན་གཉིས་པོ་ལ་འོ་རབ་ཏེ་ནེ་གཅིག་པོ་པ་ཚ་ཟེར་ཅན་གཅིག་པོ་ཏེ་ནེ་ང་ཏང་བསིལ་མོ་ཅན་ནི་ཏེ་ནེ་གཅིག་ཚ་ཟེར་ཅན་པའི་ཏེ་ནེ་ང་ཏང་བདེན་པའི་རིམས་ནད་ཐམས་ཅད་དང་ཏེ་ནེ་སྡིག་སྒྲིབ་ཐམས་ཅད་སེལ་བ་མེད་ཁན་མཛད་པ་དང་ཏེ་ནེ་ང་ཏང་ཟླ་བའི་འོད་ཟེར་ཅན་ནི་བསིལ་བ་བོའི་ཏེ་ནེ་ང་ཏང་ནང་ཁུག་ག་ཡོད་ཁན་ནི་ཏེ་ནེ་ཉོན་མོངས་པའི་ཚ་གདུང་ཚང་མ་སེལ་བར་མཛད་ཁན་མ་མོལ་ཏེ་ཏེ་ནེ་ང་ཏང་སུ་མཛད་དེ་ནོག་ཟེར་ན་འོ་ད་དངོས་གྲུབ་འབྱུང་བའི་སྒྲོལ་མ་གསུང་བ་མཛད་དེ་ནོག། འོ་ད་ཡང་ན་ཏེ་ནེ་ང་ཏང་ད་ཞི་བ་དང་ཁྲོ་མོའི་སྐུ་ད་ང་ཏང་དབྱེ་བ་མ་ནེ་མེད་པ་ལ། ང་ཏང་ཞི་མ་ཁྲོ་ཟེར་ཙོགས་ཤིག། ཏེ་ནེ་དབྱེ་བ་མེད་པ། ཏེ་ནེ་དབྱེ་བ་མེད་པ་ཏེ་ནེ་རྗེ་བཙུན་མ། འོ་ད་ཡང་རྗེ་བཙུན་མ་ཁོང་ངི་ཏེ་ནེ་ཉི་མ་ལྟ་བུའི་སྤྱན་གཡས་པ། སྐྱོད་ཚ་ལེ། ཉི་མ་ལྟ་བུའི་སྤྱན་གཡས་པའི་འོད་དེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཡང་ད་རིང་ཞུ་བ་ཙོགས་ལ་ཉེ་བར་འཚེ་བའི་ཏེ་ནེ་ང་ཏང་སྡིག་པ་དང་སྡུག་བསྔལ་མ་ལུས་པར་སྲེག་ག་མཛད་ཅེས་དང་ཏེ་ནེ་གཡོན་ཏེ་ནེ་ད་ཅི་སྐྱོད་ད་རིང་ང་ཏང་གཡས་པོ་འོ་ཏེ་ནེ་ད་ཟླ་བ་ལྟ་བུའི་དཀྱིལ་འཁོར་ད་སྤྱན་ལོགས་ཤིག་པོ་ནི་ཀ་སྤྱན་གཡོན་མ་བོ་ནི་ཏེ་ནེ་ཟླ་བ་ལྟ་བུའི་ཏེ་ནེ་སྤྱན་ནི་འོད་ཟེར་བོའི་ཏེ་ནེ་ང་ཏང་ཅི་ཡོད་ཀྱག་ཏེ་འོད་ཟེར་བོའི་ཏེ་ནེ་ང་ཏང་ཚེ་ཞུ་ན་ང་ཏང་ལའིཕ་ཞུ་ཆོག་པ་ང་ཏང་ཚེ་ཧ་ལ་ཚེ་དང་ལོངས་སྤྱོད་ཏེ་ནེ་བདེ་བ་སོགས་ཏེ་ནེ་བདེན་པ་ང་ཏང་ད་ཚེ་ཟུ་མོ་མི་ཡོང་ཅེས། ཏེ་ནེ་ང་ཏང་ལུས་ལ་ན་ཚ་མི་ཡོང་ཅེས་དང་ཏེ་ནེ་ལོངས་སྤྱོད་ཆེན་པོ་དང་འོ་ད་ཏེ་ནེ་བདེན་པའི་ང་ཏང་དགའ་བ་དང་བདེ་བ་ཙོགས་ཏེ་ནེ་སྩལ་ལ་མཛད་དེ་ཏེ་ནེ་རབ་ཏུ་གསལ་བར་མཛད་པ་མོ་མོལ་ཏེ་འོ་ད་དང་པོ་ཁྲོ་གཉིས་པ་ཞི་བ་ཏེ་ནེ་གསུམ་པ་འོ་ད་ཞི་མ་ཁྲོ། ཁྲོ་ལ་ཏེ་ནེ་སྤྱན་དྲག་ཏུ་ཏེ་ནེ་ཞི་བ་ལ་སྤྱན་ཏེ་ནེ་ང་ཏང་ཞི་བ་ལ་སྤྱན་པ་ལྷོད་ལྷོད། ཏེ་ནེ་ཞི་མ་ཁྲོ་ལ་ཏེ་ནེ་སྤྱན་གཡས་པོ་ཏེ་ནེ་ང་ཏང་སྤྱན་གཡས་དང་གཡོན་གཉིས་ཀ་སྤྱན་གཡས་ཉི་མ་ལྟ་བུ་དང་གཡོན་པོ་ཟླ་བ་ལྟ་བུའི་ཏེ་ནེ་ཏེ་ཟུག་ང་ཏང་དངོས་གྲུབ་ཚང་མ་སྟེར་ར་མཛད་ཁན་མ་སལ་ལ་མཛད་ཁན་མ་མོལ་ལ་ནོག། འོ་ད་ཏེ་ཡང་ཏེ་ནེ་ལྷ་མོ་ཁོང་ངི་ཏེ་ནེ་སྤྱན་གཅིག་གཅིག་གི་ཧ་ལ་ཁོང་རང་ཏེ་ནེ་སྐུ་གཟུགས་གཅིག་ག་སྤྱན་ཏེ་ནེ་ང་ཏང་སྤྱན་གཅིག་གཅིག་གི་ཏེ་ནེ་ང་སྤྱན་གཡས་གཡོན་གཉིས་ཀ་ཉི་མ་དང་ཟླ་བའི་རང་བཞིན་ཡིན་པའི་ཚུལ་དང་། དཔེར་ན་དག་ས་ང་ཏང་འཇམ་དཔལ་ཏེ་ནེ་ང་ཅག་གཤིན་རྗེ་ཚེ་བདག་གི་ནང་ཏེ་བསྟོད་པའི་ནང་ཏུ་ཞིག་གསུང་ང་མཛད་དེ་མི་རུ་བ་ལེ། བསྐལ་པའི་མེ་ལྟར་འབར་བའི་ཀློང་དཀྱིལ་ན། དཔའ་བོའི་སྟངས་སྟབས་བརྐྱང་བསྐུམ་ཚུལ་དུ་བཞུགས། ཉི་ཟླ་འབར་བའི་སྤྱན་གྱི་སྡང་མིག་གིས། བགེགས་དཔུང་སྲེག་པར་མཛད་ལ་ཕྱག་འཚལ་ལོ་མོལ་ཏེ་ད་ཏེ་ཟུག་ག་མ་ནེ་ཡང་མང་པོ་ཞིག་གསུང་ང་མཛད་དེ་ཀྱག། ད་ཡིན་བ་ང་ཏང་འགྲེལ་བཤད་མ་སལ་ན་འགྲིག་སྟེ་ནོག། འོ་ད་ཏེ་ན་ཙོགས་ལ་ཏེ་ལྟ་བུའི་ཏེ་ནེ་ང་ཏང་དག་ས་ཁྲོ་མོ་དང་ཞི་བ་ཧ་ལ་ལེ། ཁྲོ་མོ་དང་ཞི་བ་གཉིས་ཀའི་རིག་སྔགས། ད་ཁོང་ངི་ཏེ་ནེ་ང་ཏང་བི་དྱ་མན་ཏྲ་ཞུས་ཏེ་བདེན་པའི་ཏེ་ནེ་ཁོང་ངི་རིག་སྔགས་དག་ཀྱང་ཏེ་ནེ་ང་ཏང་རིམ་པ་བཞིན་དུ་ཚིར་ཚིར་ནང་བཞིན་ལ་ཏེ་ནེ་ང་ཏང་ཧ་ར་གཉིས་བརྗོད་ཀྱིས་ཏེ་ནེ་ང་ཏང་ཅི་ཟེར་ན་ཧ་ར་གཉིས་བརྗོད་པས་མཚོན་པའི་ཨོཾ་ཧ་ལ་ལེ། ཨོཾ་ན་མ་དེ་ང་ལ་ང་ལང་ཞུས་ང་ཏང་ཨོཾ་ན་མ་ཏཱ་རེ་ན་མོ་ཧ་རེ་ཧཱུྃ་ཧ་རེ་སྭཱ་ཧཱ་མོལ་ཏེ་འོ་ད་ཧ་ར་གཉིས་བརྗོད། ཏེ་ནེ་ཏེའོ་གསུང་ང་ཅིག་ཅི་ཏེའོ་དང་ཅིག། ཏེ་ནེ་ཏུ་ཏཱ་ར་ཡི་ཞུ་ཁན་པོའི་ཏེ་ནེ་མཚོན་པའི་ཏེ་ཏུ་ཏཱ་ར་ཡི་ཞུ་ཁན་པོའི་མཚོན་པའི་ཨོཾ་ཏཱ་རེ་ཏུ་ཏཱ་རེ་ཏུ་རེ་སྭཱ་ཧཱ་ཞུ་ཁན་པོ་ད་དག་ས་ང་ཏང་ཏེ་ནེ་རྗེ་བཙུན་ཁོང་སྒྲོལ་མའི་ང་ཏང་གཞུང་ནེ་ཆོ་གའི་གཞུང་ནེ་ཏེ་ད་བདེན་པའི་ང་ཏང་རྒྱས་པ་ཅོས་ཏེ་ཏེ་ནེ་ཕྱག་དཔེ་ཀུན་གཟིགས་ས་མཛད་ན་འོ་ད་དག་ས་པཎ་ཆེན་ཉི་མ་སྦས་པའི་ལུགས་སྲོལ་ཆོ་ག་དང་ཏེ་ན་ཙོགས་ལ་ཏེ་ནེ་ང་ཏང་དག་ས་ཆོས་རྗེ་དཔལ་ལྡན་ཨ་ཏི་ཤའི་ཏེ་ནེ་སྒྲོལ་མའི་གཞུང་གི་ཆོ་ག་དང་འོ་ད་ཏེ་ན་ཙོགས་ལ་ད་ང་ཏང་བོད་དུ་ཡིན་ན་འོ་ད་འགྲོ་བའི་མགོན་པོ་ཡང་ན་ཏེ་ནེ་རྗེ་བཙུན་ཏཱ་ར་ནཱ་ཐའི་ཏེ་ནེ་ཆོ་གའི་གཞུང་ནང་བཞིན་ཅིག་ཏེ་ནེ་ཅིག་པའི་ནང་ང་ཨོཾ་ན་མ་ཏཱ་རེ་ན་མོ་ཧ་རེ་ཧཱུྃ་ཧ་རེ་སྭཱ་ཧཱ་ཧ་ལེ། ཏེ་ནེ་ཅིག་པའི་ནང་ཨོཾ་ཏཱ་རེ་ཏུ་ཏཱ་རེ་ཏུ་རེ་སྭཱ་ཧཱ་ཞུས་ཏེ་ད་རྒྱུ་མ་ང་ཏང་ད་ཅིག་པ་ནང་བཞིན་ཅིག་ཡིན་ནོག། འོ་ད་ཅིག་འོ་ད་ཞི་དྲག་གི་ཞི་བ་དང་དྲག་པའི་སྔགས་ཞུས་ཏེ་ཧ་ལ་ལེ། འོ་ད་ཤིན་ཏུ་དྲག་པའི་འོ་ད་འོ་ཏེ་ན་ཆོ་གའི་ནང་བཞིན་ཏེ་ནེ་ང་ཏང་བཟླས་བརྗོད་མཛད་ཅེས་མ་ནེ་མ་མང་པོ་ང་ཏང་ཏེ་ནེ་གསོག་སྒྲུབ་མཛད་ཅེས་ཏེ་བས་བཞག་སྟེ་ཏེ་ནེ་ང་ཏང་ཤིན་ཏུ་དྲག་པའི་མ་ང་ཏང་མ་ནེ་དྲག་པོ་ཀའོ་མ་ནེ་བདེན་པའི་ཏེ་ཟུར་མོ་གུན་ནང་མ་ནེ་སོབ་མི་ཉན་ཅེས་སི་ཟུར་མོ་མོལ་ལ་ནོག། ད་ང་ཏང་ལེ་སོས་པར་དཀའ་བའི་ཟེར་ཏེ་ཧ་ལ་ལེ། འོ་ད་སོབ་མི་ཉན་ཅེས་སི་ཏེ་ནེ་ང་ཏང་ཕྱིའི་རིམས་ནད་ཟེར་ནོག་ལེ། ཕྱིའི་རིམས་ནད་ཟེར་ན་བདེན་པ་ཕི་ལོག་ནེ་ཡོད་ཁན་ནི་རིམས་ནད། འོ་ད་བདེན་པ་ད་ང་ཏང་མདང་དེ་རིང་དུས་ཚོད་ལ་བསམ་པ་སལ་ན་འོ་ད་ང་ཏང་དག་ས་ཀོ་རོ་ན་བྷ་རེས་ཟེར་ཁན་པོ་ཚང་མ་ཏེ་ནེ་ང་ཏང་ཕི་ལོག་ནེ་ཡོངས་ཏེ་ནོག་ལེ། ཕི་ལོག་མི་མ་ཁོ་རང་ཕྱིའི་རིམས་ནད་ཞུས་ཏེ་ཕི་ལོག་ཨེ་ལེ། ཏེ་ནེ་ང་ཏང་ཨའུ་ཊར་པེན་ཌེ་མིག་མོལ་ཏེ། འོ་ད་ཏེ་ཚང་མ་གཅིག་ཀྱང་མ་ལུས་པར་ཏེ་ནེ་སེལ་ལ་མཛད་ཁན་དང་། ཏེ་ནེ་ང་ཏང་ནད་ཡམས་གུན་པ་བཅད་ད་མཛད་ཁན་དང་། ཏེ་ནེ་ང་ཏང་གཅིག་དང་གཅིག་ག་ནད་འགོ་བ་ཞུས་ཏེ་ཏེ་གཅིག་དང་གཅིག་ག་ནད་འགོ་ཤེས་པོ་ཚང་མ་གཅིག་དང་གཅིག་ཐུག་སྟེ་ཏེ་ཀ་ནེ་ང་ཏང་ནད་འགོ་ཤེས་པོ་ཚང་མ་ཏེ་ནེ་དག་ས་ང་ཏང་སུའི་སྲུང་ང་མཛད་དེ་ཀྱག་ཟེར་ན་འོ་ད་དངོས་གྲུབ་འབྱུང་བའི་སྒྲོལ་མ་ཡ་རིམས་ནད་སེལ་བའི་སྒྲོལ་མ་ཁོང་གིས་ཧ་ལ་ལེ། ད་ཏེ་ནེ་ཏེ་ན་ཙོགས་ལ་ཏེ་ནེ་ང་ཏང་ཕི་ལོག་ནེ་ཡོད་ཁན་ནི་ནད་སྐྱོད་ད་རིམས་ནད་ང་ཏང་ད་ནང་གི་ཏེ་ནེ་ནད་དྲག་པོ་ཅི་ནོག་ཟེར་ན་འོ་ད་ཏང་ཚང་མའི་སང་ཐུ་ཤོས་པོ་ཏེ་ནེ་ནང་གི་ནད་དེ་ནོག་ཧ་ལ། རིམས་ནད་པོ་ཅི་ནོག་ཟེར་ན་འོ་ད་ང་ཏི་ནང་གི་ནད་པོ་ཁོ་རང་ཏེ་ནེ་ཉོན་མོངས་པ་ཡིན་ནོག། ད་ལེ་ང་ཏང་བདེན་པའི་ང་ཏི་སེམས་པའི་ནང་ཡོད་ཁན་ནི་པ་ཉོན་མོངས་ཆེན་མོ་ཧ་ལ། ཉོན་མོངས་པའི་བཞག་སྟེ་ཏེ་ནེ་ང་ཏང་འདོད་ཆགས་སྐྱེད་ཀྱག། ཞེ་སྡང་སྐྱེད་ཀྱག། ང་རྒྱལ་སྐྱེད་ཀྱག། ཁོང་ཁྲོ་སྐྱེད་ཀྱག། ད་མ་རུང་བའི་སེམས་ང་ཏང་མ་ནེ་འདུལ་མི་ཉན་ཅེས་སི་འོ་ཏེ་སེམས་པོ་ཏེ་ནེ་ང་ཏང་ཉོན་མོངས་པའི་བཞག་སྟེ་སྐྱེས་པ་སང་འོ་ད་ཉོན་མོངས་ཀ་རུ་ཡོད་ཀྱག་ཟེར་ན་ང་ཏི་ནང་ང་ཡོད་དེ་ནོག་ལེ། འོ་ཏེ་ནང་ང་ཏེ་ནེ་ཉོན་མོངས་པ་ཚང་མ་པ་དག་སྟེ་ཏེ་ནེ་སེལ་བར་མཛད་པ་མ་མོལ་ཏེ་ཏེ་ནེ་སུའ་མོལ་ཏེ་ནོག་ཟེར་ན་འོ་ད་རྗེ་བཙུན་འཕགས་མ་སྒྲོལ་མ། འོ་ད་ཡི་ང་ཏང་རྗེ་བཙུན་སྒྲོལ་མ་དག་ས་རྣམ་པ་རེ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 ་སྟན་ན་མཛད་ཅེས་པོའང་ཏེ་ནེ་དག་ས་ང་ཏང་མདོར་བསྡུས་ན་སྤེ་ཤ་ལིསྚ་ཙོགས་ཤིག་ཡིན་ནོག་ལེ། ཌོག་ཊར་ཞིག་ཡིན་ན་ང་ད་ཌོག་ཊར་ཞིག་ཡིན་ན་ཏེ་ཌོག་ཊར་པ་ཏེ་ནེ་ང་ཏང་མ་ནེ་ཅི་ཚང་མ་ཞིག་མཁྱེན་དགོས་སེད་ཀྱག་ལེ། ད་གཟུགས་པོའི་སྐོར་དང་ནད་དེ་སྐོར་ཅིག་ཡིན་ན་ཡང་ཏེ་བའི་ནང་ནེ་ཏེ་ནེ་ང་ཏང་མིག་གི་ནད་ད་ཁོ་རང་ཡང་སོ་སོ། ཏེ་ནེ་ང་ཏང་སེམས་པའི་ནད་ཁོ་རང་སོ་སོ། ཤ་ཡི་ནད་ཁོ་རང་སོ་སོ། ཏེ་ནེ་ང་ཏང་ད་རུས་པའི་ནད་ཁོ་རང་སོ་སོ། ཏེ་ནེ་ང་ཏང་གློ་དང་མཆིན་པ་ནང་ཁོག་བྱང་ཁོག་གི་ནད་ཁོ་རང་སོ་སོ། ཏེའོ་ནང་བཞིན་ཅིག་ཏེ་ནེ་རྗེ་བཙུན་སྒྲོལ་མ་ཁོང་རང་ཏེ་ནེ་ང་ཏང་ཅིག་ང་ཏང་ཨི་ཟུག་ག་བསྡུས་སལ་ན་ཏེ་ནེ་ཐུགས་རྒྱུད་གཅིག་པ་ཡིན་ཁན་ལ། ཏེ་ནེ་ང་ཏང་སེམས་ཅན་འདྲ་མི་འདྲ་གང་ལ་གང་འདུལ་གྱི་ཏེ་ནེ་ཏེ་ཟུག་ག་སྐུའི་རྣམ་པ་སྟན་ན་མཛད་དེ་ད་ཏེ་ཟུག་ག་ཕེབས་ཏེ་ནོག་གསུང་ང་མཛད་འདུག་ག། འོ་ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ཡང་སློབ་དཔོན་ཙནྡྲ་གོ་མིས་ཧ་ལ་ལེ། ཕྱག་འཚལ་བྱིན་རླབས་རྨད་དུ་གྱུར་མ་མོལ་ཏེ། འོ་ཕྱག་འཚལ་བྱིན་རླབས་རྨད་དུ་གྱུར་མ། ཏེ་ནེ་འབྱུང་བ་འཁྲུགས་དང་གནོད་ཀྱིས་བསྐྱེད་པའི་འོ་ད་ང་ཏང་འབྱུང་བ་འཁྲུགས་ས་ཆུ་མེ་རླུང་ཏེ་ཚང་མ་འཁྲུགས་ཀ་ནེ་བཞག་ཀ་ནེ་ཏེ་ནེ་གདོན་དང་ཏེ་ནེ་ང་ཏང་ནད་འོ་ཏེ་གདོན་གྱིས་བསྐྱེད་པའི་ཟེར་ཏེ་ཧ་ལ་ལེ། འོ་ད་ཨིན་ནོག་བདེན་པའི་ང་ཏང་གཟུགས་པོའི་ནང་ཁུག་ང་ཏང་ཙོགས་ཤིག་ཨིན་ན་ནང་ཁུག་གི་ཏེ་ནེ་གཟུགས་པོ་ཆ་མཉམ་པོ་མ་ལུས་ན་འོ་ད་ཏེ་ཚང་མ་ཅི་ནོག་ཟེར་ན་འོ་ད་ང་ཏང་འབྱུང་བ་འཁྲུགས་ཀ་ནེ་ཏེ་ནེ་ང་ཏང་གདོན་ཨིན་ནོག་ལེ། འོ་ཏེ་བོ་ང་ཏང་སྐྱེ་བཅུག་ཁན་དང་ཏེ་ན་ཙོགས་ལ་ང་ཏང་སྲོག་འཕྲོག་ཁན་ནི་ནད་ཧ་ལ་ལེ། ད་བདེན་པའི་དག་ས་ང་ཏང་ཀོ་རོ་ན་བྷ་རེས་ཀུན་སྲོག་འཕྲོག་ཁན་ནི་ནད་ཨིན་ནོག་པ། སྲོག་ཁྱེར་ཁན་ནི་ནད་ཚེ་ལེན་པ། སྲོག་འཕྲོག་ནད་ཀྱི་ཏེ་ནེ་བྱེ་བྲག་མ་ལུས་པ་ཙམ་ཞིག་ཡོད་ན་མ་ལུས་པ་ཁྱོད་ལ་གསོལ་བཏབ་གདུང་བ་སེལ་བ་ཟེར། འོ་ཉེ་རང་གསོལ་བ་བཏབ་པ་རྣམས་ཀྱི་ཏེ་སྡུག་བསྔལ་ཚང་མ་ཏེ་ནེ་ཏེ་ང་ཏང་སꯐ་རིང་ཚང་མ་ཧ་ལ་ཏེ་ནེ་ང་ཏང་དཀའ་ལས་བར་དོ་ཚང་མ་སེལ་བཅུག་ག་མཛད་ཁན་མ་མོལ་ཏེ་ད་ཏེ་ཟུག་གི་ནོག་ཧ་ལ། འོ་ད་རྗེ་བཙུན་སྒྲོལ་མ་ཏེ་ནེ་དངོས་གྲུབ་འབྱུང་བའི་སྒྲོལ་མ་ཡང་ན་རིམས་ནད་སེལ་བའི་སྒྲོལ་མའི་ཏེ་ནེ་སྐུའི་མདོག་ནི་ཏེ་ནེ་ཙ་པིག་དམར་སེར་བཞུགས་ཏེ་ཡོད་ཀྱག། ཏེ་ནེ་ཞལ་གཅིག་ཨིན་པ་ལ་ཏེ་ནེ་ཞལ་གདོང་གཅིག་ཨིན་པ་ལ་ཏེ་ནེ་ཕྱག་གཉིས། འོ་ད་ཏེ་ནེ་པདྨ་དམར་པོ་དང་ཏེ་ནེ་ཟླ་བའི་དཀྱིལ་འཁོར་རི་སྟེང་ང་ཏེ་ཡང་སེམས་མའི་སྐྱིལ་མོ་ཀྲུང་ཙོགས་ག་བཞུགས་ག་མཛད་དེ་ཏེ་ནེ་ཕྱག་གཉིས་སི་ཏེ་ནེ་གསེར་གྱི་མདོག་ཅན་ནི་བུམ་པ་བསྣམས་ཏེ་ད་བདེན་པའི་ཏེ་ནེ་གསེར་མདོག་གི་བུམ་པ་བསྣམས་མ་མཛད་དེ་ཏེ་ཡང་ཏེ་ནེ་བསྟོད་པ་གཙུག་ནོར་རི་ནང་ང་ཧ་ལ་ལེ། ཕྱག་འཚལ་དངོས་གྲུབ་འབྱུང་བའི་སྒྲོལ་མ། སྐུ་མདོག་དམར་སེར་ལས་ཀྱི་རིགས་མཚོན། ཏེ་ནེ་པདྨ་དཀར་པོ་སྟེང་གི་ཟླ་བའི་དཀྱིལ་ན་སེམས་མའི་སྐྱིལ་ཀྲུང་བཞུགས་མ། ཕྱག་འཚལ་དཔའ་མོ་ཞལ་གཅིག་ཕྱག་གཉིས། ཐབས་དང་ཤེས་རབ་འབྲེལ་བའི་ཕྱག་རྒྱ་མོལ་ཏེ། ཐུགས་ཀར་གསེར་གྱི་བུམ་པ་བསྣམས་པ། དངོས་གྲུབ་མ་ལུས། ཏེ་ནེ་དངོས་གྲུབ་མ་ལུས་པ་ནི་གཏེར་མ་མོལ་ཏེ། ཕྱག་འཚལ་དཔུང་པ་བཟང་དང་ནོར་བུ། ཏེ་ནེ་རྡོ་རྗེ་འབའ་དང་དཔག་བསམ་ཤིང་ཆེན། ཁྱོད་ཞབས་དྲན་པས་འདོད་དགུ་འབྱུང་འགྱུར། གང་ལ་ཅི་འདོད་རེ་བ་སྐོང་མ་མོལ་ཏེ། ད་བདེན་པའི་ད་ཏེ་ནེ་དག་ས་ང་ཏང་ཕྱག་ག་བསྣམས་ཁན་ནི་བུམ་པ་བོ་ཏེ་ནེ་ང་ཏང་ད་ཅི་བསམ་འགྲུབ་པའི་རེ་བ་སྐོང་བའི་ཏེ་ནེ་བུམ་པ་ཨིན་མོལ་ཏེ། ད་བདེན་པའི་ནོར་གྱི་བུམ་པ་དང་དག་ས་ང་ཏང་ཏེ་ནེ་ནོར་བུམ་དང་བུམ་པ་བཟང་པོ་ནོར་བུམ་ཞུ་བ་ནོག། ཏེ་ནེ་ང་ཏང་རྡོ་རྗེ་བ་ལང་ཧ་ལ་ཏེ་ནེ་མ་ནེ་བདེན་པ་ད་རྡོ་རྗེ་བ་ཏེ་ནེ་དཔག་བསམ་གྱི་ཤིང་ནང་བཞིན་ཏེ་ནེ་ང་ཏང་ཅི་བསམ་འགྲུབ་པའི་ཏེ་ཀ་ནེ་ནོར་བུ་ཚང་མ་ཏེ་ནེ་ང་ཏང་ཅི་འདོད་ཀྱི་དགོས་འདོད་ཐམས་ཅད་འབྱུང་བའི་ནོར་བུ་ནང་བཞིན་ནོག་མོལ་ཏེ་ནོག། འོ་ད་ཡུ་ཏེ་ནེ་ང་ཏང་རྗེ་བཙུན་སྒྲོལ་མ་ཏེ་ནེ་20མ་ཏེ་ནེ་ང་ཏང་དངོས་གྲུབ་འབྱུང་བའི་སྒྲོལ་མ་ཡང་ན་ཏེ་ནེ་ང་ཏང་རིམས་ནད་སེལ་བའི་སྒྲོལ་མ་ཁོང་ཨིན་ནོག། ད་ང་ཏང་ཐོ་རེ་ཏེ་ནེ་ཡང་སྒྲོལ་མ་གཅིག་གཅིག་ད་ང་ཏང་མཇུག་མའི་ཏེ་ནེ་སྒྲོལ་མ་བཞུགས་ཏེ་ནོག་ཧ་ལ་ལེ། ད་ཏེ་དང་མཉམ་པོ་ཏེ་ནེ་དེ་རིང་ང་ཏང་ཡང་ཏེ་ནེ་མདང་འཇིགས་པ་བརྒྱད་ཡང་ནེ་ད་དེ་རིང་ཏེ་ནེ་གླང་ཆེན་གྱི་འཇིགས་པ་ཧ་ལ་ལེ། ཏེ་གླང་ཆེན་ཨིན་འགྲོ་ཡ་མ་ཧེ་ཨིན་འགྲོ་ཡ་གཡག་རྒོད་ཨིན་འགྲོ། ཏེ་ནེ་བདེན་པ་ང་ཏང་སེམས་ཅན་པ་མ་རུང་བ་འཇིགས་སུ་རུང་བ་ཚང་མའི་ཏེ་ནེ་འཇིགས་པ་ལ་སྐྱོབ་པའི་སྒྲོལ་མ་ཏེ་ནེ་ཀ་ཟུག་ཞིག་ཨིན་ནོག་ཞུ་ན་ད་ཏེ་ཡང་ནེ་གཙོ་ཆེ་བོ་ཏེ་ནེ་ང་ཏང་གླང་ཆེན་གྱི་འཇིགས་པ་ཞུས་ཏེ་ཏེ་ནེ་ད་སྒྲོལ་མ་ཁོང་རང་ངི་ཏེ་ནེ་སྐུ་གཟུགས་ཏེ་ནེ་བོའང་ཏེ་ནེ་གླང་ཆེན་ནི་དབུ་ཅན་ཅིག་ཡོད་དེ་ནོག། ད་ཏེ་ང་ཏང་ཡང་རེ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 ་ཡང་ང་ཏང་འཇིགས་པ་བརྒྱད་སྐྱོབ་ཀྱི་སྒྲོལ་མའི་ཏེ་ནེ་ང་ཏང་སྐུ་གཟུགས་སི་ཏེ་ནེ་སྐུ་བརྙན་གུན་ནང་ཨི་ཀ་ད་ང་ཐོ་ཨི་སྟིང་ནེ་བཀལ་ཅེས་སི་ངའི་རེ་བ་ཅོ་ཨིན། འོ་ད་གླང་ཆེན་མ་ཧེ་དང་གཡག་རྒོད་དང་ཏེ་ནེ་ང་ཏང་ཕྱུགས་སོགས་ཕྱུགས་ཞུ་ན་ཀ་ཏོ་ང་ཏང་སེམས་ཅན་པ་འཇིགས་སུ་རུང་བ་གུན་ནི་ཀ་ཟུག་ག་སྐྱབས་ཨིན་ཞུ་ན་ཏེ་ཡང་ཏེ་བོ་ལོ་རྒྱུས་ཤིག་ཡོད་དེ་ནོག། ཏེ་ནེ་སློབ་དཔོན་ང་ཏང་ཅི་ཡོད་ཀྱག། ཏེ་ནེ་ང་ཏང་སུ་བྷཱཤ་ཀིརྟི་ཞུ་ཁན་ཅིག་ཡོད་ཀྱག། སུ་བྷཱཤ་ཀིརྟི་ཧ་ལ་ལེ། ཏེ་ནེ་ཁོང་མ་འདུལ་བ་འཛིན་པ་ཆེན་པོ་བདེན་པའི་ཏེ་ནེ་པ་ཇི་བཞིན་འདུལ་བ་ཧ་ལ་འདུལ་བ་འཛིན་པའི་ཏེ་ནེ་མ་ནེ་པ་ཁྲིམས་མ་དམ་པོ་མཛད་ཁན་འདུལ་བ་འཛིན་པ་ཆེན་པོ་ཞིག་ང་ཏང་ཞུ་ན་ཌི་སི་པི་ལིན་སྲུང་ང་མཛད་ཁན་ཞུ་ནོག་ཧ་ལ་ལེ། ཏེ་ནེ་ཁོང་ངི་དུས་རྒྱུན་ཏེ་ནེ་ནང་དུ་ཏེ་ནེ་སྒྲོལ་མའི་ཏེ་ནེ་འབྱུང་བའི་རྒྱུད་ལ་བརྟེན་ཏེ་པ་ཐུགས་དམ་མཛད་དེ་ཀྱག། ཏེ་ནེ་སྒྲོལ་མ་ཡིད་བཞིན་འཁོར་ལོ་ད་སྒྲོལ་མ་སེང་ལྡེང་ནགས་ཀྱི་སྒྲོལ་མ་ཨིན་ན་ད་སྒྲོལ་མ་20་ཀ་ཟུག་ཞིག་བཞུགས་ཏེ་ན་ཏེ་ནེ་སྒྲོལ་མའི་ཏེ་ནེ་པ་རྒྱུད་ལ་བརྟེན་ན་མཛད་དེ་ཁོང་ནི་འབྱུང་ཁུངས་ལ་བརྟེན་ན་མཛད་དེ་ཏེ་ནེ་ཏེ་བོ་པ་ཏེ་སྒྲོལ་མ་ཡི་དམ་དུ་མཛད་དེ་མ་ནེ་དུས་རྒྱུན་ཏེ་ནེ་སྒྲོལ་མ་སྐྱབས་སུ་སོང་སྟེ་ཐུགས་དམ་མཛད་ཁན་ཅིག་སྒྲོལ་མ་སྐྱབས་སུ་ཆ་ཁན་ཅིག་ཡོད་ཀྱག། ཏེ་ནེ་ལན་ཅིག་ཡུལ་དབུས་ད་ཁོང་རྒྱ་གར་རི་ཡུལ་དབུས་ཕྱོགས་ཤིག་ནེ་ཏེ་ནེ་ནུབ་ཕྱོགས་ཙོགས་ཤིག་ཡ་ཕེབས་སི་དུས་ལ་མོལ་ལ་ནོག། ད་རྒྱ་གར་རི་ཏེ་ནེ་ཡུལ་ནུབ་ཕྱོགས་ལ་ཏེ་ནེ་ཏེ་རུ་ཨ་ཅི་ཡོད་ཀྱག་ཟེར་ན། ཏེ་ནེ་རི་བོ་ཞིག་ག་ཏེ་ནེ་ང་ཏང་རི་བོ་ཟེར་ན་རི་ཞིག་ག་ཏེ་ནེ་གཙུག་ལག་ཁང་བཞེངས་ང་མཛད་དེ་ཏེ་ཀ་ཏེ་ནེ་དགེ་སློང་མང་པོ་ཞིག་ག་ཏེ་ནེ་ དགེ་སློང་གི་སྡེ་མང་པོ་ཞིག་ག་ཏེ་ནེ་ང་ཏང་ཆོས་གསུང་ངིན་བཞུགས་ས་ཅིག་ནང་ད་དགེ་སློང་མ་མང་པོ་ཡོད་ཀྱག་པ་འདུ་ས་ཟེར། འོ་ད་ཏེ་རུ་ཏེ་ནེ་གར་ལོག་ཟེར་ཁན་ནི་ད་བདེན་པའི་གར་ལོག་གི་རྒྱལ་པོ་ཟེར་ཏེ་དག་ས་གར་ལོག་ང་ཏང་ཅི་ཞུ་ཆོག་ད་དག་ས་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ཡང་ང་ཏང་བོད་ལ་ཕེབས་ས་མཛད་ཟ་ནེ་ཏེ་ནེ་ལྷ་བླ་མ་ཡེ་ཤེས་དང་བྱང་ཆུབ་འོད་དེ་སྐུ་དུས་ལ་ཏེ་ནེ་དག་ས་ཁོང་ཅིག་ཏེ་ནེ་འོ་ཏེ་བཙོན་ལ་བཀག་གར་ལོག་གི་རྒྱལ་པོའི་བཙོན་ལ་བཀག་སྟོ། ད་གར་ལོག་པོ་དག་ས་ད་ང་ཏང་ཞུས་བཏང་ན་ཏེ་ནེ་ཤིན་ཅང་སའིཌ་ཙོགས་ཤིག་དག་ས་ང་ཏང་ཡར་ཀན་ཤིན་ཅང་སའིཌ་ཙོགས་ཤིག་ག་གར་ལོག་ཞུ་བ་མཛད་དེ་འདུག་ག་ལེ། འོ་ཏེ་གར་ལོག་གི་ཏེ་ནེ་གར་ལོག་གི་ཏེ་ནེ་དཔོན་པོ་མང་པོ་ཏེ་མ་ནེ་ཁོ་འདྲ་ཁ་དྲག་དབང་ཆེན་མང་པོ་ཞིག་གི་ཏེ་ནེ་ལྟོས་ཟེར་ཏོ། མགོ་དྲག་ཁན་ཏེ་ནེ་གོས་ལག་དམར་པོ་གོན་ཁན་པའི་ཏེ་ནེ་ང་ཏང་མི་ཚང་མ་ལ་བདེན་པའི་ཏེ་ནེ་པ་ཞག་ཤི་ཞག་མ་གནོད་པ་ཆེན་མོ་ཡོང་ཅེས་འདུག། ཁོའི་མ་ནེ་ད་མ་མང་པོ་ཞིག་དག་ས་སུ་ཞུས་ཏེ་ནོག་ཟེར་ན་སློབ་དཔོན་ཏེ་ནེ་སུ་བྷ་ཤ་ཀིརྟི་ཞུས་ཏེ་ནོག་ལེ། འོ་ད་གནོད་པ་ཡོང་ཅེས་འདུག། མགོ་ད་དབུ་རིལ་རིལ་མཛད་དེ་ད་དགེ་སློང་ཨིན་ནོག་ལེ། དགེ་སློང་རྣམ་པའི་ནང་བཞུགས་ཏེ་ཡོད་ཀྱག། ཏེ་ནེ་གོས་ལག་དམར་པོ་གོན་ཁན་པའི་ང་ཏང་གནོད་པ་མང་པོ་ཡོང་ཅེས་འདུག། དག་ས་ནེ་ཚང་མ་ང་ཏང་མེད་ཁན་མ་ཅོ་ན་ཏེ་ནེ་མ་ནེ་ཕན་ཆད་མི་རུག་མོལ་ཏེ་གླང་པོ་ཆེ་300 མ་ན་གླང་པོ་ཆེ་300ཞིག་ཁྲིད་དེ་ཏེ་ནེ་པ་ད་དམག་ཁྱོངས་པིན་མོལ་འདུག་ག། འོ་ཏེ་དམག་ཁྱོངས་པིན་ཟེར་དོ། འོ་ཏེ་གར་ལོག་གི་དཔོན་པོ་གུན་ནི། ཏེ་ནེ་ཏེ་རུ་ཏེ་ནེ་དག་ས་ང་ཏང་སློབ་དཔོན་སུ་བྷ་ཤ་ཀིརྟི་ཏེ་ནེ་བདེན་པ་ད་རྗེ་བཙུན་སྒྲོལ་མ་ཁོ་ཡི་དམ་ཨིན་ཁན་པའི་ཟེར་ཏེ་པ་རྗེ་བཙུན་སྒྲོལ་མ་ཏེ་ནེ་རྩེ་གཅིག་ཏུ་ཏེ་ནེ་གསོལ་བ་བཏབ་པ་མཛད་འདུག་ག། གསོལ་བ་བཏབ་པ་མཛད་པ་སང་ཏེ་ནེ་དག་ས་དམག་ཡོང་བའི་ཕྱོགས་ལ་ཏེ་ནེ་ཆུ་ཞིག་སྤོ་བ་མཛད་འདུག་ག། ང་ཏང་ཆུ་ཞིག་ཆུ་ཞིག་སྤོ་བ་མཛད་ན་འོ་ད་ཏེ་ཀ་ནེ་ཏེ་ནེ་གླང་པོ་ཆེ་ཚང་མ་པད་ཁོ་རང་སུ་རྒྱལ་སུ་འཇིགས་ཏེ་པད་གླང་པོ་ཆེ་ཚང་མ་འོ་ཏེ་དག་ས་ང་ཏང་སློབ་དཔོན་སུ་བྷ་ཤ་ཀིརྟི་དང་ཏེ་ནེ་ཁོང་ནི་དགེ་འདུན་ནི་སྡེ་ཕྱོགས་ཀ་མ་ཡོང་བ་པད་ལོག་སྟེ་ཤོར་པིན་མོལ་འདུག་ག། འོ་ད་འོ་ཏེ་འཇིགས་ཏེ་ལོག་སྟེ་ཤོར་ར་ཅིག་ནང་ཏེ་ནེ་མ་ནེ་ཏེ་ཀ་ནེ་མ་ནེ་ཁ་ལོ་མ་ནེ་མ་ཡོངས་པིན་མོལ་འདུག་གོ། ད་འོ་ཏེ་གར་ལོག་གི་ཏེ་ནེ་རྒྱལ་པོ་དང་དཔོན་ཚང་མ་ལ་ཏེ་ནེ་སློབ་དཔོན་སུ་བྷ་ཤ་ཀིརྟི་དང་དགེ་འདུན་གུན་ནི་ཏེ་ནེ་ཁ་ལོ་མ་ནེ་མ་ཡོངས་པིན་མོལ་འདུག། འོ་ད་ཏེ་ཅི་ཨིན་ཀྱག་ཟེར་ན་འོ་ཏེ་ནེ་སློབ་དཔོན་སུ་བྷ་ཤ་ཀིརྟི་ཁོ་རང་རྗེ་བཙུན་སྒྲོལ་མ་ཏེ་ནེ་ཐུགས་དམ་མ་བསྟེན་ན་མཛད་དེ་ཏེ་ནེ་རྗེ་བཙུན་སྒྲོལ་མ་གསོལ་བ་སྨོན་ལམ་བཏབ་པ་མཛད་ཁན་པའི་བཞག་སྟེ་ཏེ་ནེ་རྗེ་བཙུན་སྒྲོལ་མས་ཏེ་ནེ་པད་ཁོང་གིས་ཏེ་ནེ་བྱིན་གྱིས་བརླབས་པ་མཛད་དེ་ཏེ་ནེ་འོ་ཏེ་ང་ཏང་ཙོགས་ལ་མདའ་མདུང་ད་གྲི་དང་སད་གོས་མི་རུ་བ། འོ་ཏེ་ཏེ་ནེ་པད་ཏེ་ནེ་དག་ས་ང་ཏང་རྩ་བའི་སྔགས་ཏེ་ནེ་ང་ཏང་བི་ད്ྱ་མན་ཏྲ་ཞིག་བཏོན་ན་མཛད་དེ་ནང་ཏེ་ནེ་པད་ཆུ་ཞིག་ཡོག་ས་ཅིག་ནང་ཏེ་ནེ་འོ་ཏེ་གླང་ཆེན་300བོ་པད་འཇིགས་ཏེ་སུ་རྒྱལ་འདུག་ག། གླང་ཆེན་སུ་པད་ལོག་སྟེ་ཤོར་འདུག་ག་ལེ། ཏེ་ནེ་མ་ནེ་འོ་ཏེ་ཁ་ལོ་མ་ཡོངས་པིན་མོལ་འདུག། འོ་ད་འོ་ཡུ་ཏེ་ནེ་ང་ཏང་ཡང་དག་ས་ང་ཏང་རྗེ་བཙུན་སྒྲོལ་མ་ཏེ་ནེ་དངོས་གྲུབ་འབྱུང་བའི་སྒྲོལ་མ་ཡང་ན་རིམས་ནད་སེལ་བའི་སྒྲོལ་མ་དང་མཉམ་དུ་ཏེ་ནེ་ཡང་ང་ཏང་འཇིགས་པ་བརྒྱད་སྐྱོབ་དེ་ཡང་ནེ་ཏེ་ནེ་གླང་ཆེན་གྱི་འཇིགས་པའི་ཏེ་ནེ་ཡང་ལོ་རྒྱུས་ཆུང་ཆུང་ཞིག་ཞུས་ཏེ་འོ་ད་ཐོ་རེ་ཏེ་ནེ་སྒྲོལ་མ་21དང་ཏེ་ནེ་ང་ཏང་སེང་གེ་སྟག་སོགས་ཀྱི་འཇིགས་པ་དང་ཏེ་ནེ་ང་ཏང་ཏེ་ན་ཙོགས་ལ་སྦྲུལ་གྱི་འཇིགས་པ་དང་ཤ་ཟའི་འཇིགས་པ་དང་ཏེ་ནེ་སྒྲོལ་མའི་ཕན་ཡོན་ཚང་མ་ང་ཏང་ཚིག་ཚིག་ལ་ཞུ་ཅེས་སི་བརྩོན་འགྲུས་ཅོ་ཨིན། ད་དེ་རིང་འི་ཙམ་ཞིག་ཨིན། ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས། མཚན་མོ་བདེ་ལེགས།